ຊ່ຽວຊານທີ່ມາຈາກໄທ ກໍຄືລັດຖະບານໄທເນາະ ການສະແດງຄວາມຂອບໃຈ ກະດັ່ງທີ່ເຮົາເຫັນຂ່າວ ກະຈາກລັດຖະບານລາວ ສະແດງຄວາມຂອບໃຈລັດຖະບານໄທ ແລ້ວກະທາງເຮົາເນາະ ໃນນາມປະຊາຊົນຄົນລາວ ຫຼືວ່າໃນນາມທີມງານກູ້ໄພຕ່າງໆນະ ກໍຂໍຊົມເຊີຍ ແລ້ວກະຂໍອວຍພອນໄຊເນາະ ໃຫ້ອ້າຍນ້ອງຝັ່ງໄທເນາະ ແລ້ວກະຕ່າງປະເທດທີ່ມາຊ່ວຍເຫຼືອລາວນີ້ ຈົ່ງເດີນທາງດ້ວຍຄວາມປອດໄພເນາະ. ທາງເຮົາກະບໍ່ມີຫຍັງໃຫ້ ກະໄດ້ແຄ່ສົ່ງນ້ຳໃຈ ແລ້ວກະຂອບໃຈ ແລ້ວກະມາສົ່ງເນາະ ມາສົ່ງຂອບໃຈຕາງໜ້າຄອບຄົວທີ່ຕິດຖ້ຳ ຫຼືວ່າຕາງໜ້າພາກສ່ວນຕ່າງໆເນາະ ທີ່ມາສົ່ງນີ້ກະຊິມີພາກສ່ວນການນຳ ກໍຄືການນຳແຂວງ ການນຳແຂວງໄຊສົມບູນເນາະ ເພິ່ນກໍບໍ່ໄດ້ປະບໍ່ໄດ້ຖິ້ມ ເພິ່ນກໍມາ ເພິ່ນກໍນຳມາແຕ່ແຂວງໄຊສົມບູນພຸ້ນເນາະ ແລ້ວກໍມາສົ່ງຊ່ຽວຊານເນາະ ທັງຄົນໄທ ແລະ ຕ່າງປະເທດ ກໍຊິມີຫຼາຍໆພາກສ່ວນ ກໍມີທັງພາກສ່ວນກູ້ໄພເຮົາເອງເນາະ ຫຼາຍໆໜ່ວຍງານກູ້ໄພນີ້ແຫຼະ ຕາງໜ້າກູ້ໄພທັງເບິດນີ້ແຫຼະເນາະ ກໍໄດ້ມາສົ່ງຮັບເພິ່ນອອກມາຈາກໂຮງແຮມ. ປັດຈຸບັນນີ້ກໍກຳລັງເດີນທາງ ໂດຍໃຊ້ເສັ້ນທາງຖະໜົນລາວໄທ ປັດຈຸບັນຮອດແຖວບຶງຂະຫຍອງ. ກະຖືວ່າເນາະ ທາງເຮົາກະບໍ່ມີຫຍັງໃຫ້ເນາະ ບໍ່ມີຫຍັງໃຫ້ ກະມີແຕ່ມາສະແດງຄວາມຂອບໃຈ ແລ້ວກະມາສົ່ງໃຫ້ຄວາມອົບອຸ່ນເນາະ ບ້ານພີ່ເມືອງນ້ອງ. ຮັລໂຫຼ ຂອບໃຈເນາະ ຊື່ໂຈ້ ສຸພານິດ. ເອົາ ດຽວນີ້ຈຸຂ້ອຍຮອດອັນນີ້ແລ້ວນະ ພວກເຂົາໄປລັດຢູ່ອັນນັ້ນໂລດ. ດຽວນີ້ໃກ້ຊິຮອດວົງວຽນກິນໄນໂນແລ້ວ ພວກເຂົາແລ່ນລັດຢູ່ເທິງເລີຍ. ເຂົ້າມາໂລດແຫຼະ ນຳຄົນນະ. ນີ້ກໍເດີນທາງມາຮອດແຖວ ບອກໂອເລ່ໂທຫາ ໂຮງແຮມ ດຽວຊິໃຫ້ໂອເລ່ໂທຫາ ໂຮງແຮມແລນມາກ. ມື້ນີ້ກໍມາສົ່ງກັນກໍ ໂອ້ ຫຼາຍສິບຄັນເນາະ ຫຼາຍສິບຄັນ ກໍມີທັງທີມງານ 1624 ເນາະ ແລ້ວກໍຕໍ່ດ້ວຍການນຳ ສອງມາ ສອງມາກໍແມ່ນມີທັງອັນ ທາງໂຮງແຮມລາວເທວເນາະ ເພິ່ນໄດ້ໃຫ້ການສະໜັບສະໜູນໃນການພັກໂຮງແຮມ ແລ້ວກໍມີທັງການນຳຫຼາຍໆຂັ້ນຕອນ ທັງມີທັງລົດບັສ ລົດຕູ້ຕ່າງໆເນາະ ທີ່ມານຳກັນໃນຄັ້ງນີ້. ທາງເຮົາເນາະ ຫຼືວ່ານີ້ກະບໍ່ມີອີ່ຫຍັງທີ່ຈະຊ່ວຍເຫຼືອເນາະ ທາງເຮົາບໍ່ມີອີ່ຫຍັງທີ່ຈະຊ່ວຍ ບໍ່ຫຍັງໃຫ້ເນາະ ອ້າຍນ້ອງຕຳຫຼວດເພິ່ນກະອັນນັ້ນເນາະ ຊຸກຍູ້ຊ່ວຍເຫຼືອ ເພາະວ່າປະກອບສ່ວນແຫຼະເນາະ ມັນເປັນການປະກອບສ່ວນ ເຮົາກໍເປັນປະກອບສ່ວນເລັກໆນ້ອຍໆ ບໍ່ມີຫຍັງຕອບແທນນີ້ແຫຼະ ເຮົາກໍຕອບແທນດ້ວຍນ້ຳໃຈ. ການຕອບແທນດ້ວຍນ້ຳໃຈມັນເປັນສິ່ງທີ່ບໍ່ເຄີຍເບິດເນາະ ແລ້ວກໍບໍ່ມີວັນບົກແຫ້ງ. ນ້ຳໃຈນະເປັນສິ່ງທີ່ບໍ່ເຄີຍເບິດ ແລ້ວກໍບໍ່ມີບົກແຫ້ງເນາະ. ກໍມາເບິ່ງໃຫ້ກຳລັງໃຈຄືກັນເນາະ ປະຊາຊົນຄົນລາວເຮົາຖືວ່າຈື່ໜ້າຈຳຕາໄດ້ເບິດແຫຼະ ທີມງານໃນຄັ້ງນີ້ ທັງຜູ້ທີ່ກັບໄປແລ້ວ ແລ້ວກະທັງຜູ້ທີ່ຍັງຢູ່ ເດີນທາງປອດໄພ ພີ່ປອນ ຕາ KPV ເດີນທາງປອດໄພ. ຂອບໃຈແທນທຸກທ່ານເນາະ ຂອບໃຈທຸກທ່ານແທນທຸກຄົນ ທີ່ໄດ້ຮັບຄຳອວຍພອນຈາກທຸກທ່ານ. ອັນນີ້ເຮົາກໍເດີນທາງມາຮອດເຂດຫຼັກ 4 ຄາດວ່າຈະໃຊ້ເວລາຢູ່ປະມານ 20 ຫາ 30 ນາທີ ຊິຮອດດ່ານຂົວມິດຕະພາບ. ງຄວາມເປັນເຈົ້າພາບທີ່ດີເນາະ. ບ້ານເຮົາໃຫ້ສຸດໆ ພຸ້ນແຫຼະ ເປັນເຈົ້າພາບທີ່ດີ ສົ່ງຜູ້ທີ່ມີບຸນຄຸນເນາະ ຕໍ່ຫ້າຄອບຄົວ ເຈັດຄອບຄົວນັ້ນເນາະ ກັບບ້ານ ເຖິງແຜ່ນດິນເກີດເພິ່ນດ້ວຍຄວາມປອດໄພ. ຂໍໃຫ້ພວກເຈົ້າມີສຸຂະພາບແຂງແຮງເດີ ເດີນທາງກັບບ້ານດ້ວຍຄວາມປອດໄພ. ຂໍຂອບໃຈທຸກທ່ານເນາະ ແທນທຸກຄົນ. ຖ້າບາງເທື່ອເພິ່ນໄດ້ເຂົ້າມາອ່ານເນາະ ຄອມເມັນຂອງປະຊາຊົນຄົນລາວເຮົາ ໃນການອວຍພອນໃຫ້ພວກເພິ່ນ ກໍຄືຊິດີໃຈເນາະ. ຖືວ່າໄດ້ຫຍັງກໍບໍ່ໄດ້ທໍ່ກຳລັງໃຈ, ໄດ້ຫຍັງກໍບໍ່ໄດ້ທໍ່ຄຳອວຍພອນ. ທາງມາຮອດວັດພັນໝັ້ນ. ລາວເຮົາຄວນເອົາຄົນໄທເປັນແບບຢ່າງເດີເຈົ້າ ການຊ່ວຍເຫຼືອທຸກຄັ້ງ. ຮອດວັດໂພໄຊ. ນ້ອງຕຳຫຼວດເພິ່ນກະໂບກມືເນາະ ຖືວ່າກະເປັນຂ່າວດັງ ແລ້ວກະປະຊາຊົນຄົນລາວຈະຮູ້ຈັກ ແລ້ວກະຈື່ໜ້າຈຳຕາຜູ້ທີ່ມາຊ່ວຍເຫຼືອໄດ້ທັງເບິດເນາະ. ຢູ່ແຄມທາງເພິ່ນກະໂບກມືລາເນາະ ໂບກມືລາ ຜູ້ໃດເຫັນຢູ່ແຄມທາງເພິ່ນກະໂບກມືລາ ໂບກມືບາຍບາຍ. ຄັ້ງໜ້າອາດຈະໄດ້ພົບກັນໃໝ່ເນາະ ໃນການມາທ່ອງທ່ຽວ ມາທ່ອງທ່ຽວ ມາອັນນັ້ນຕ່າງໆເນາະ. ຂໍໃຫ້ຢ່າໄດ້ເຈີກັນ ຢ່າໄດ້ເຈີກັນແບບສູນເສຍເນາະ. ຂໍໃຫ້ເຈີກັນແບບມາທ່ອງທ່ຽວ ທ່ອງທ່ຽວມາແບບມີຄວາມສຸກ. ຮອດຕະຫຼາດສວນມອນ. ລົດທີ່ມາສົ່ງພຸ້ນແຫຼະເນາະ ລົດນຳຂະບວນທາງໜ້າພຸ້ນແຫຼະ ໜ້າ ເຮົາຮັບໜ້າທີ່. ຊົມເຊີຍເດີຂ້ານ້ອຍ ຂອບໃຈທ່ານຄັນເງິນຈະເລີນສຸກ. ຮອດໂຮງໝໍເມືອງສີສັດຕະນາກ. ນີ້ກະລົດການນ້ຳແຂວງໄຊສົມບູນເນາະ ເພິ່ນກະບໍ່ໄດ້ປະເນາະ ເພິ່ນກະຊິໄປສົ່ງພຸ້ນແຫຼະ ຈົນເຖິງຈຸດໝາຍເນາະ ໄປເຖິງຈຸດໝາຍກະຄືພຸ້ນແຫຼະ ຂົວມິດຕະພາບພຸ້ນແຫຼະ. ທີມງານກູ້ໄພທາງເຮົາກໍຍັງນຳກັນມາອີກເນາະ ເພາະວ່າບາງໜ່ວຍງານກໍນຳຫຼັງມາ ເພາະວ່າເພິ່ນໄປດຳນ້ຳເນາະ ມື້ວານນີ້ຈົນເດິກດື່ນທ່ຽງຄືນມາ ກໍໄດ້ພັກຜ່ອນ ແລ້ວກໍຊິນຳກົ້ນກັນມາເນາະ ເປັນຕົ້ນກໍແມ່ນທາງກູ້ໄພຊ່ວຍເຫຼືອຜູ້ດ້ອຍໂອກາດເນາະ ກັບທີມດຳນ້ຳນາກນ້ອຍ. ເຈົ້າເນາະ ຂໍອະໄພ ບາງທີຮັບໂທລະສັບພໍດີມັນຍາວວ່າຊັ້ນ ແລ້ວມັນຂັ້ນກາງກັນ. ວັນນີ້ເພິ່ນມີນັ້ນມາ ເພິ່ນຈະໃຫ້ເຮົາໄປຕໍ່ຢູ່ກົ້ນຂອງລົດສອງຄັນເນາະ ຕໍ່ຢູ່ກົ້ນຂອງລົດສອງຄັນຫັ້ນ ໃຫ້ມີອັນຊ່ອງວ່າງ ບໍ່ໃຫ້ມີລົດແຊງ. ເຂົ້ານີ້ເລີຍ ຫຼັງລົດຄົນໄທນີ້ ເຂົ້ານີ້ເລີຍ. ແລ້ວກໍຢູ່ທາງຫຼັງກໍຊິມີອີກເນາະ ທາງຫຼັງກໍແມ່ນມີອີກ ປິດທ້າຍ. ອັນນີ້ກໍຊິແມ່ນລົດທີມງານມາແຕ່ໄທເນາະ ລົດທີມງານຂອງໜ່ວຍກູ້ໄພມາແຕ່ໄທແຫຼະ ເພິ່ນກໍມາຮັບກັນເນາະ ມີສອງສາມຄັນທີ່ເພິ່ນກໍມາຮັບກັນຢູ່ພີ້ເນາະ ເພິ່ນກໍຄິດຮອດກັນໄດ້ຫຼາຍມື້ ກໍຄືແບບວ່າ ເພິ່ນກໍຄິດຮອດຄອບຄົວເພິ່ນຄືກັນເນາະ ກໍຄືກັບທາງເຮົານີ້ແຫຼະ ຄິດຮອດຄອບຄົວເຮົາ ປະຊາຊົນເຮົາ ເພິ່ນຄິດຮອດຄອບຄົວເພິ່ນບາງຄົນເນາະ ອັນນີ້ເຮົາກໍເຫັນໄປຄອມເມັນເມຍເພິ່ນເນາະ ເມຍເພິ່ນກໍນຳຄືກັນ ເມຍເພິ່ນວ່າ ໂອ້ ຊິມາມື້ໃດເນາະ ເມຍເພິ່ນກໍວ່ານຳຜົວເພິ່ນເນາະ ຜົວເພິ່ນວ່າ ພรุ่ງนี้กลับ พรุ่ງนี้กลับ กลับจริงๆ กลับจริงๆ ຫັ້ນແຫຼະ. ເພາະວ່າລູກເມຍ ຜູ້ທີ່ມາປະຕິບັດໜ້າທີ່ນີ້ເນາະ ສ່ວນຫຼາຍກໍຢາກວ່າມີຄອບຄົວ ມີລູກມີເມຍເບິດ ໄປໄກໆ ເພາະວ່າໃຫ້ທາງຫຼັງມາຕິດ ບໍ່ແລ່ນຫ່າງ. ສ່ວນຫຼາຍມີລູກມີເມຍເກືອບເບິດທຸກຄົນເນາະ ລູກເມຍເພິ່ນກໍເປັນຫ່ວງຄືກັນ ແລ້ວກໍຖ້າຢູ່ຝັ່ງນັ້ນ. ອັນນັ້ນເພິ່ນກໍຟ້າວກັບເນາະ ຂະໜາດວ່າຢ້ານບໍ່ທັນເວລາ ທຳອິດເພິ່ນກໍວ່າຊິໄປແວ່ອະນຸທາດຫຼວງບໍ່ອີ່ຫຍັງ ກໍເລີຍວ່າມັນສິ້ນສຸດເວລາຫຼາຍພາກສ່ວນແດ່ ກໍເລີຍວ່າຈະກັບກ່ອນ ແລ້ວເພິ່ນຈະກັບມາໃໝ່ເນາະ ເພິ່ນຈະກັບມາໃໝ່ ມາທ່ຽວໃໝ່ ຫຼືວ່າແນວໃດ ເຮົາກະຖ້າຕິດຕາມນຳກັນ. ຂອບໃຈທຸກຄົນທຸກທ່ານທີ່ມາຄອມເມັນອວຍພອນໃຫ້ເດີນທາງປອດໄພ ມາຄອມເມັນ ມາຊົມເຊີຍຜົນງານເນາະ ຂອງທີມງານຕ່າງປະເທດວ່າຊີ້ຊະ ເວົ້າລວມເນາະ ເພາະວ່າກໍມີຊ່ຽວຊານຕ່າງປະເທດອີ່ຫຍັງຫຼາຍທ່ານ ເວົ້າລວມກໍທັງໄທທັງຕ່າງປະເທດ ກໍຊິວ່າສາກົນກໍແມ່ນ ໃນການເຂົ້າມາຊ່ວຍເຫຼືອໃນຄັ້ງນີ້ເນາະ ເຮົາກໍອວຍພອນໃສ່ໃຫ້ທຸກຄົນທຸກທ່ານ ທຸກເພິ່ນຫັ້ນແຫຼະ ໃຫ້ມີສຸຂະພາບແຂງແຮງເນາະ ແລ້ວກໍໃຫ້ປະຕິບັດໜ້າທີ່ໃນການຊ່ວຍເຫຼືອສັງຄົມ ບໍ່ວ່າຈະເປັນສັງຄົມພາຍໃນປະເທດ ຫຼືວ່າສັງຄົມຢູ່ໃນທົ່ວໂລກນີ້ແຫຼະເນາະ ໃຫ້ສາມາດຊ່ວຍເຫຼືອກັນໄດ້ເບິດ. ນີ້ກະຮອດສາລະຄຳເນາະ ກະຂໍຄວາມກະລຸນາ ຂໍອະໄພເນາະ ໃນການແບບໃຫ້ລົດຕິດແດ່ໜ້ອຍໜຶ່ງ ແຕ່ກະຂໍເນາະ ພໍ່ແມ່ປະຊາຊົນ ເພາະວ່າເຮົາກະບໍ່ມີຫຍັງນີ້ແຫຼະ ເປັນການສະແດງຄວາມຂອບໃຈໃຫ້ ໃຫ້ເພິ່ນເນາະ ກ່ອນເພິ່ນຊິກັບບ້ານ. ສະນັ້ນກະ ທັງເຮົາ ແລ້ວກະທັງພໍ່ແມ່ປະຊາຊົນເນາະ ຄົງຈະເຂົ້າໃຈ ແລ້ວກະໃຫ້ຄວາມຮ່ວມມືນຳກັນ. ອັນນີ້ແຫຼະ ມັນເປັນການສະແດງຄວາມຂອບໃຈທີ່ບໍ່ສາມາດ ວັດເປັນມູນຄ່າໄດ້ເນາະ ໃນການຕ້ອນຮັບ ຈັບໂຈມ ແລ້ວກະນຳສົ່ງໂດຍມີກຽດວ່າຊະ ໂດຍມີກຽດ ມີສັກສີ. ກໍເດີນທາງມາຮອດແຖວວັດສາລະຄຳ ເບິ່ງ ແຕ່ກະບໍ່ແນ່ໃຈເນາະວ່າ ເຫັນທາງ ພາກສ່ວນທີ່ກ່ຽວຂ້ອງເພິ່ນວ່າ ບາງທີກະຊິໄດ້ຂ້າມເພິ່ນໄປສົ່ງເພິ່ນເນາະ ຢູ່ຝັ່ງໄທພຸ້ນ ບາງທີກະຊິຢູ່ຝັ່ງລາວເນາະ ອີງຕາມການພົວພັນ ແຕ່ກະບໍ່ແນ່ໃຈ ເພາະວ່າມັນຫຼາຍປານນີ້ ບາງເທື່ອມັນກະຊິເກີດການສັບສົນເນາະ. ສະນັ້ນເຮົາມາເບິ່ງຕົວຈິງນຳກັນວ່າເຮົາຈະສົ່ງເພິ່ນຮອດໃສເນາະ ມາເບິ່ງໄປນຳກັນ. ມື້ນີ້ກໍເປັນມື້ວັນຈັນແດ່ເນາະ ມື້ເຮັດວຽກ ຜູ້ໃດບໍ່ມີວຽກ ຫຼືວ່າວ່າງວຽກກະເບິ່ງນຳກັນເນາະ ນັ່ງເບິ່ງນຳກັນ ນັ່ງເບິ່ງກັບພວກເຮົາໄປນຳກັນ. ກູ້ໄພລາວເຮົາກະເກັ່ງຄືກັນ ຂໍໃຫ້ຢູ່ຄຽງຂ້າງສັງຄົມຕະຫຼອດໄປ. ໂດຍ ຂອບໃຈຫຼາຍໆ. ແມ່ນແລ້ວເນາະ ທຸກໆໜ່ວຍງານກູ້ໄພໃນການຊ່ວຍເຫຼືອນີ້ ກໍມີແຕ່ຄົນເກັ່ງເບິດເນາະ ຖ້າບໍ່ເກັ່ງ ບໍ່ມີຄວາມ ເສຍສະຫຼະ ບໍ່ມີຄວາມສາມາດ ແມ່ນກໍມາເຮັດກູ້ໄພບໍ່ໄດ້ ແລ້ວກໍແມ່ນບໍ່ສາມາດຊ່ວຍເຫຼືອຄົນໄດ້ເນາະ. ທຸກມື້ນີ້ກໍຊ່ວຍຄົນທຸກມື້ເນາະ ບັນດາກູ້ໄພທີ່ຢູ່ໃນນະຄອນຫຼວງ ຫຼືວ່າຕ່າງແຫ່ງຕ່າງໆ ເຖິງແມ່ນທີ່ ທີມທີ່ບໍ່ໄດ້ໄປຮ່ວມໃນການ ຊ່ວຍເຫຼືອໃນຄັ້ງນີ້ ແຕ່ກໍຍັງເຮັດວຽກຢູ່ຕະຫຼອດເນາະ ເຮັດວຽກຢູ່ຕະຫຼອດທຸກມື້ ທຸກມື້ໃນການອອກອຸບັດຕິເຫດ. ສະນັ້ນເນາະ ຂາດບໍ່ໄດ້ນີ້ແຫຼະ ວຽກງານກູ້ໄພກໍຂາດບໍ່ໄດ້. ຂໍໃຫ້ພໍ່ແມ່ປະຊາຊົນເນາະ ສົ່ງເສີມຊ່ວຍກັນ ຢ່າສູ່ແບບວ່າຖິ້ມເດ້ ຢ່າສູ່ຖິ້ມພວກເຮົາເນາະ ຢ່າສູ່ຖິ້ມພວກເຮົາບັນດາກູ້ໄພຕ່າງໆເນາະ. ຂໍໃຫ້ພໍ່ແມ່ປະຊາຊົນຮູ້ໄວ້ວ່າ ທຸກສິ່ງທຸກຢ່າງເນາະ ທີ່ກູ້ໄພຊ່ວຍນີ້ນະ ແມ່ນຊ່ວຍດ້ວຍໃຈ ແລ້ວກະມັນກໍເປັນບຸນຂອງພວກເຮົາເນາະ. ຜູ້ໃດຍ້ອງຍໍຊົມເຊີຍ ຜູ້ໃດໃຫ້ກຳລັງໃຈ ມັນກໍເປັນບຸນຂອງພວກທ່ານທີ່ຮ່ວມດ້ວຍຊ່ວຍກັນເນາະ ໃນການຊ່ວຍເຫຼືອ ບໍ່ວ່າຈະຄັ້ງນີ້ ຄັ້ງໃດ ຄັ້ງໜ້າ ຫຼືວ່າກູ້ໄພນີ້ເຮົາເຮັດວຽກທຸກມື້ເນາະ ບໍ່ວ່າແຕ່ໜ່ວຍງານໃດຢູ່ໃນນະຄອນຫຼວງ ກໍຄືຕ່າງແຂວງ ກໍຄືທັງປະເທດລາວ ແລ້ວກະປະເທດອື່ນໆເນາະ ທີ່ຢູ່ໃນໂລກ ຂາດບໍ່ໄດ້ນີ້ແຫຼະ ກໍຄືວຽກງານກູ້ໄພນີ້ແຫຼະ ເປັນຜູ້ຊ່ວຍເຫຼືອ ຜູ້ຊ່ວຍເຫຼືອສັງຄົມ ເປັນຜູ້ຊ່ວຍເຫຼືອຮ່ວມກັບພາກລັດຕ່າງໆເຮົານີ້ແຫຼະ ທີ່ເພິ່ນ ອະນຸມັດສ້າງຕັ້ງເຮົາຂຶ້ນມາເນາະ. ເຮົາກະບໍ່ມີຫຍັງກະທົດແທນບຸນຄຸນເພິ່ນດ້ວຍການຊ່ວຍເຫຼືອສັງຄົມນີ້ແຫຼະ. ແລ້ວກະສັງຄົມກໍຄືຫຍັງ? ກໍຄືທາງເຮົາກໍແມ່ນທົດແທນບຸນຄຸນນີ້ແຫຼະ ພໍ່ແມ່ປະຊາຊົນທີ່ປຸກລະດົມຊ່ວຍເຫຼືອພວກເຮົາມາເນາະ ໃນການບໍລິຈາກເຂົ້າປາອາຫານເບາະ ການບໍລິຈາກປັດໄຈ ນ້ຳມູກນ້ຳມັນ ການບໍລິຈາກເຫື່ອແຮງສະຕິປັນຍາຕ່າງໆເນາະ ໃນການຊ່ວຍເຫຼືອ. ເພາະວ່າທາງທີມງານ ຫຼືວ່າສະມາຊິກກະ ເຂົາເຈົ້າກະບໍ່ມີເນາະ ຫຼາຍໆຄົນທີ່ມາຊ່ອຍ ບາງເທື່ອຖືກຜູ້ ມາເປັນອາສາ ຜູ້ເພິ່ນມີ ເພິ່ນກະມາຊ່ວຍພ້ອມ ຕ່າງໆນານາ ຖືກຜູ້ບໍ່ມີກະຊ່ວຍເຫຼືອເຫື່ອແຮງສະຕິປັນຍານີ້ນະ ຄືພວກເຮົານີ້ແຫຼະເນາະ. ສົມມຸດວ່າພວກເຮົາມີສະຕິປັນຍາ ມີຄວາມຮູ້ຄວາມສາມາດ ມີພາຫະນະຕ່າງໆນີ້ ກໍຂາດບໍ່ໄດ້ເນາະ ທີ່ຈະມີພໍ່ແມ່ປະຊາຊົນໃນການສະໜັບສະໜູນ ວ່າເປັນຕົ້ນນ້ຳມູກນ້ຳມັນລົດບໍ ອີ່ຫຍັງຕ່າງໆ ເພື່ອເປັນແຮງຂັບເຄື່ອນຊ່ວຍກັນເນາະ. ບໍ່ຕ່າງກັບລົດຈັກ ບໍ່ມີນ້ຳມັນກໍໄປບໍ່ໄດ້ ບໍ່ຕ່າງກັບລົດຖີບ ຖ້າໂສ້ຂາດມັນກໍໄປບໍ່ໄດ້ເນາະ. ສະນັ້ນມັນຕ້ອງໄປຕາມອົງປະກອບການຊ່ວຍເຫຼືອຮ່ວມກັນ ທັງພວກເຮົາແດ່ ແລ້ວກະພາກສັງຄົມແດ່ເນາະ ປາສະຈາກ ບໍ່ໄດ້. ສະນັ້ນກໍຝາກພໍ່ແມ່ພີ່ນ້ອງເນາະ ໃຫ້ກຳລັງໃຈພວກເຮົາເນາະ ກໍຄືກູ້ໄພຕ່າງໆທີ່ເຮັດວຽກຊ່ວຍເຫຼືອສັງຄົມນີ້ ຄືບໍ່ເຮັດກ້ອງຕິດຫຼັງລົດໄດ້ນະ ກໍມີຢູ່ຂ້າງຫຼັງ ແຕ່ວ່າມັນກໍໄລ່ອັນດຽວນີ້ຄືເກົ່າແຫຼະເນາະ ເພາະວ່າມັນໄດ້ແຕ່ກ້ອງໜ້າ. ອັນນີ້ກໍມາຮອດ ໃກ້ຊິຮອດຂົວມິດຕະພາບແລ້ວເນາະ ຮອດແຖວນາໄຮແລ້ວ ກໍຄາດວ່າອີກບໍ່ເກີນ 5 ຫາ 10 ນາທີ ກໍຊິແມ່ນຮອດຂົວມິດຕະພາບ. ຂອບໃຈ ຂອບໃຈທຸກທ່ານເນາະ ຢ່າງລົ້ນຫຼາມ. ເພາະມາເຫັນເຮົາເອົາພາບຂ່າວຕອນທີມງານເພິ່ນລົງມາຈາກຍົນເນາະ ເຮລິຄອບເຕີຢູ່ສະໜາມບິນ ຄົນກົດໄລຫຼາຍໆ ກໍທາງເຮົາກໍດີໃຈເນາະ ດີໃຈທີ່ທາງສັງຄົມຄົນລາວເຮົາແມ່ນບໍ່ຖິ້ມບໍ່ປະເນາະ ໃຫ້ການຊົມເຊີຍ ແລ້ວກະຂອບໃຈເນາະ ແລ້ວກະມີການຂອບໃຈແທນອ້າຍນ້ອງຜູ້ທີ່ຕົກຢູ່ໃນສະພາບ ກໍເປັນຕົ້ນກໍແມ່ນຫ້າຄອບຄົວ ເຈັດຄອບຄົວເນາະ ເປັນຕົ້ນແມ່ນເຈັດຄອບຄົວຫັ້ນແຫຼະ ທີ່ສັງຄົມກະຂອບໃຈແທນກັນອີກ ທັງຕາງໜ້າບ້ານເຮົາຕ່າງໆເນາະ ຖືວ່າ ໂອ້ ດີໃຈ ທັງເຮົາເຫັນເຮົາກໍດີໃຈ ແລ້ວກໍມີຫຼາຍຄົນທີ່ແຊັດມາເນາະ ວ່າ ຢາກລ້ຽງເຂົ້າເພິ່ນເດ້ ຈັ່ງຊັ້ນຈັ່ງຊີ້ ກໍສະແດງຄວາມແບບປຶ້ມປີຕິຍິນດີເນາະ ແຕ່ວ່າເພິ່ນກໍອາດບໍ່ມີເວລາວ່າງທີ່ຈະແບບວ່າຮັບເຊີນເນາະ ຮັບຄຳເຊີນຂອງພວກເຮົາທຸກຄົນ ກໍມີແຕ່ບາງ ເພິ່ນໄປໄດ້ບາງບ່ອນບາງຢ່າງ ສະນັ້ນກໍບໍ່ເປັນຫຍັງເນາະ ກໍຖືວ່າເຮົາໄດ້ຄິດແລ້ວ ກໍຖືວ່າໄດ້ຮັບຜົນສຳເລັດເບິດທຸກຄົນແລ້ວເນາະ ກໍບໍ່ຕ້ອງນ້ອຍໃຈ. ມາເຫັນໄລຟ໌ສົດຊ້າໂພດ ເຫັນຂີ່ກາຍໜ້າບ້ານ ໄປຖ່າຍວິດີໂອບໍ່ທັນ. ເຈົ້າ ກາຕູນ ເດີນທາງປອດໄພ ຂອບໃຈ. ດຽວນີ້ຮອດແຖວໜອງແຫ້ວແລ້ວເດ້ເຈົ້າ. ດາລຸນນີ ບໍ່ແມ່ນເດີເຈົ້າ ພໍດີທາງພາກສ່ວນທີ່ກ່ຽວຂ້ອງເນາະ ທາງລັດ ແລະ ເອກະຊົນແຫຼະ ເພິ່ນມາສົ່ງອັນກູ້ໄພທີ່ມາຊ່ວຍເຫຼືອຄົນຕິດຖ້ຳຢູ່ບ້ານເຮົາເນາະ ກັບບ້ານເດີ. ເຮົາກຳລັງໄປສົ່ງເພິ່ນຢູ່ອັນນັ້ນ ກໍເລີຍທາງເຮົາບໍ່ມີຫຍັງຕອບແທນນີ້ແຫຼະ ກໍໄດ້ມາສົ່ງເພິ່ນເປັນຂະບວນຍາວຢຽດນີ້ແຫຼະ ເພື່ອສະແດງຄວາມຂອບໃຈເພິ່ນເນາະ ໃຫ້ເພິ່ນມີກຳລັງໃຈ ໃຫ້ເພິ່ນມີສຸຂະພາບແຂງແຮງເນາະ ໃນການໄປຕໍ່ສູ້ວຽກງານເພິ່ນຕື່ມ ໃຫ້ຈາລຶກບຸນຄຸນ ຈາລຶກຄຸນງາມຄວາມດີເນາະ ທີ່ຄັ້ງໜຶ່ງເພິ່ນກໍໄດ້ມາເນາະ ແລະ ເພິ່ນກໍອອກມາສົ່ງ ປະຊາຊົນກໍອອກມາສົ່ງກັນຫຼາຍເນາະ ແຕ່ວ່າເພິ່ນ ທາງກູ້ໄພໄທເພິ່ນກໍນັ່ງຢູ່ລົດເມພຸ້ນແຫຼະເນາະ ລົດບັສພຸ້ນແຫຼະ ເພິ່ນເຫັນເພິ່ນກໍຊິປຶ້ມໃຈເນາະ ກໍຊິຢາກວ່າກັ້ນນ້ຳຕາໄວ້ບໍ່ໄຫວພຸ້ນແຫຼະ ເພາະວ່າມື້ເຊົ້ານີ້ກໍໄດ້ສອບຖາມທາງເພິ່ນ ເພິ່ນກໍວ່າ ໂອ້ ດີຫຼາຍ ທາງພາກລັດ ແລ້ວກະທາງອ້າຍນ້ອງທີມງານ ທາງກູ້ໄພ ແລະ ຫຍັງຕ່າງໆ ຕ້ອນຮັບເພິ່ນເປັນຢ່າງດີເນາະ ເພິ່ນກໍສະແດງຄວາມຂອບໃຈມາຍັງທາງເຮົາຄືກັນເນາະ. ຖ່າຍໃຫ້ເບິ່ງຕອນເພິ່ນຂຶ້ນລົດກັບບ້ານແດ່ເດີ. ເຈົ້າ ກະຊິຖ່າຍໃຫ້ເບິ່ງຈົນສຸດເນາະ ສຸດທີ່ເຮົາໄປນີ້ແຫຼະ. ສົມມຸດວ່າຖ້າເຮົາໄດ້ຂ້າມໄປສົ່ງເພິ່ນຢູ່ຝັ່ງນັ້ນ ເຮົາກະຊິຖ່າຍແບບສິ້ນສຸດໃຫ້ເບິ່ງ. ຖ້າວ່າເຮົາບໍ່ໄດ້ຂ້າມ ກະຊິມີບາງຈຳນວນທີ່ຂ້າມໄປເນາະ ກະຫາກຈະໄດ້ເຫັນທາງຢູ່ໃນເພຈຂອງເພຈຕ່າງໆເນາະ ເພິ່ນກໍຊິລາຍງານ. ຖ່າຍໃຫ້ເບິ່ງດົນໆແດ່ເດີ. ເຈົ້າ ເບິ່ງໄປນຳກັນເລີຍ. ຈົນຮອດດ່ານນີ້ກໍຊິຮອດດ່ານລະ ທາງໜ້າກໍໜ້າຈະລ້ຽວເຂົ້າດ່ານເປັນທີ່ຮຽບຮ້ອຍແລ້ວເນາະ. ເພາະວ່າຕອນຢູ່ໂຮງແຮມເຮົາບໍ່ໄດ້ຖ່າຍໃຫ້ເບິ່ງເນາະ. ດຽວຮອດແລ້ວເຮົາກໍຊິຖ່າຍໃຫ້ ເບິ່ງຂອງບັນດາອັນທີມງານທີ່ພວກເຮົາມາສົ່ງເນາະ. ນີ້ເພາະວ່າເຮົາຊິຢູ່ກາງໆ ຫວ່າງໜຶ່ງນີ້ເຮົາອັນຢູ່ທາງຫຼັງ ເພື່ອປິດທ້າຍກັບອັນໜ່ວຍກູ້ໄພຊ່ວຍເຫຼືອສັງຄົມເນາະ. ຫຼັງຈາກນັ້ນອັນເພິ່ນວ່າມັນຫ່າງຂະບວນມັນຍາວ ເພິ່ນກໍເລີຍໃຫ້ເຮົາຂຶ້ນມາຢູ່ທາງກາງ ເຮັດເປັນສອງຂະບວນຕໍ່ກັນ. ເນາະ ທາງທີມງານຝັ່ງໄທເພິ່ນຈະຢູ່ໃນລົດບັສສາມຄັນຫັ້ນ ລົດບັສສາມຄັນ ນີ້ກໍລ້ຽວເຂົ້າດ່ານໄປແລ້ວ. ອ້າຍນ້ອງເພິ່ນກໍມາໂບກລົດໃຫ້ເນາະ. ເຂົ້າມາດ່ານສາກົນເປັນທີ່ຮຽບຮ້ອຍແລ້ວ. ຝາກຄິດຮອດຄຸນອາຈານ ໂດຍ ນີ້ແຫຼະ ເພິ່ນ ບາງທີເພິ່ນໄດ້ເຂົ້າມາອ່ານເນາະ ຫຼືວ່າແຊກັນຫຼາຍໆ ແຊກັນຫຼາຍໆ ໃຫ້ເພິ່ນເຫັນເນາະ ເພິ່ນກໍຊິໄດ້ຮູ້ວ່າ ອັນອ້າຍນ້ອງປະຊາຊົນເຮົາສະແດງຄວາມຊົມເຊີຍ ແລະ ຂອບໃຈເພິ່ນເປັນມະຫາສານເນາະ. ສະແດງຄວາມຊົມເຊີຍເພິ່ນເປັນຢ່າງມະຫາສານ. ເພິ່ນຫາກຊິມາເຫັນເນາະ ໃຫ້ເພິ່ນມາເຫັນກະຍິ່ງເປັນການດີ. ເອົາເຂົ້າມາດ່ານເນາະ ດຽວໃຫ້ເພິ່ນພົວພັນທາງດ້ານເອກະສານກ່ອນເນາະ ວ່າເພິ່ນຈະເປັນແນວໃດ. ເບິ່ງ ເຮົາຊິລົງໄປ ພາໄປເບິ່ງ ພາໄປເບິ່ງ ທີ່ເພິ່ນຊິຢູ່ໃນລົດ. ນີ້ກໍລົດເພິ່ນມາແຕ່ໄທເນາະ ເພິ່ນຈະຢູ່ໃນລົດສາມຄັນ. ໂອ້ເນາະ ຜູ້ສາວຢູ່ພຸ້ນ ສາວຍັງເວັ້ນພາສີເພິ່ນເນາະ. ອ້າຍນ້ອງໄທຈະຢູ່ລົດຄັນນີ້ ແລ້ວກໍຢູ່ລົດຄັນນີ້. ອັນນີ້ເພິ່ນກໍມານີ້ເນາະ ເຮົາເບິ່ງບັນດາງານ ຕອນນີ້ເພິ່ນກໍກຳລັງເບິ່ງເອກະສານ ແຈ້ງເອກະສານ. ໄທເນາະ ອັນນີ້ ພີ່ປອນ ຈັກກິດເນາະ ພີ່ປອນ ຈັກກິດ ໄມຕີມະນັດ ແລ້ວກະບັນດາອາຈານຕິງລີ ຜູ້ເກັ່ງຕ່າງໆ. ອັນນີ້ກະປະທານໜ່ວຍກູ້ໄພ 1624 ຂອງພວກເຮົາເນາະ ກະເປັນແກນນຳຂອງກູ້ໄພລາວເຮົາໃນຄັ້ງນີ້ ໃນການມາສົ່ງ. ອັນນີ້ກະທາງເລື່ອງງານການນຳແຂວງເພິ່ນ ນີ້ກະທີມງານເພິ່ນເນາະ ນີ້ກະຮອງປະທານ 1624 ເພິ່ນ. ບາງເທື່ອທາງເຮົາກໍຊິໄດ້ສົ່ງເພິ່ນຢູ່ນີ້ເນາະ ແລ້ວກໍຊິໄດ້ເອົາ ມີລົດເມນີ້ ແລ້ວກໍມີລົດອຸປະກອນ ລົດເມ ມີລົດອຸປະກອນຕ່າງໆ ທີ່ຈະໄດ້ຂ້າມໄປເນາະ. ເພື່ອເຮົາກໍຊິບໍ່ໄດ້ໄປ ເພາະວ່າມັນຫຼາຍຄົນເພິ່ນ. ເນັດກໍຢາກຊ້າແດ່ເນາະ. ຢ່າຟ້າວໄລເດີ ແອດມິນຢາກເຫັນ. ເອົາ ຢ່າຟ້າວອັນເຊົາເດ້ ນີ້ເນາະ. ນີ້ແຫຼະແມ່ນທີມງານ. ທີມງານຂອງກູ້ໄພຕ່າງໆ ໄທ. ໂອ້ ນີ້ເນາະ ກໍມີບັນດາພະນັກງານຢູ່ແຖວດ່ານເນາະ ເພິ່ນເຂົ້າມາສະແດງຄວາມຂອບໃຈ ມາຂໍຖ່າຍຮູບກັບ ນິດພອນ ຈັກກຣິດເນາະ. ອ້າວ ຄືຊູມບໍ່ໄດ້ຊ້ຳບາດນີ້ ເມື່ອກີ້ນີ້ຄືຊູມໄດ້ ວັນນີ້ຊູມບໍ່ໄດ້ເນາະ. ນີ້ ດຽວມາຖ່າຍຮູບ ມາສະແດງຄວາມຂອບໃຈ ໄດ້ຮັບການຕ້ອນຮັບເປັນຢ່າງດີ. ທາງປະຊາຊົນເພິ່ນຊິຂ້າມໄປໄທເນາະ ເພິ່ນກໍມາໃຫ້ກຳລັງໃຈ ແລ້ວກໍມາສະແດງຄວາມຂອບໃຈເນາະ. ຖືວ່າເປັນບັນຍາກາດທີ່ດີ ຖືວ່າເປັນນ້ຳໃຈອັນທີ່ສຸດແຫຼະ ຢູ່ນີ້ເນາະ. ຖືວ່າປະຊາຊົນໃຫ້ຄວາມສົນໃຈ ມາສະແດງຄວາມຂອບໃຈຄົນ ກູ້ໄພໄທ ແລ້ວກໍສັງຄົມໄທຢ່າງສຸດຊຶ້ງ. ຫຼາຍຄົນກໍມາໃຫ້ກຳລັງໃຈ ກຳລັງໃຈເນາະ ພອນ ຈັກກຣິດເນາະ ຈາກສະມາຄົມສາຍທານແຫ່ງປະເທດໄທ. ກະເພິ່ນຊິຖ່າຍຮູບເປັນທີ່ລະລຶກເນາະ ຖ່າຍຮູບເປັນທີ່ລະລຶກ ເຈົ້າໜ້າທີ່ເພິ່ນ. ເຮົາກໍຊິບໍ່ມີຮູບລົງໃຫ້ເບິ່ງເນາະ ຊິມີແຕ່ໄລຟ໌ສົດ. ດຽວຖ້າໄປເບິ່ງຮູບຢູ່ເພຈຕ່າງໆເອົາເດີ ເພາະວ່າເຮົາມາໜ້ອຍເນາະ ຄົນກໍໃຫ້ກຳລັງໃຈຫຼາຍ ໃຫ້ກຳລັງໃຈຫຼາຍ. ກູ້ໄພຂອງເຮົາ. ພວກເຮົາມາສະແດງຄວາມຍິນດີກັບເພິ່ນ. ຕອນນີ້ຢູ່ໃນຂັ້ນຕອນຂອງເຮັດເອກະສານ ໃນຂັ້ນຕອນຂອງການເຮັດເອກະສານຕ່າງໆ ແຕ່ມັນກໍຫຼາຍເນາະ ຫຼາຍ ມັນກໍຊິເກີດຄວາມຫຍຸ້ງຍາກ. ເຮົາກໍຊິບໍ່ໄດ້ຂ້າມໄປເນາະ ເຮົາກໍຊິສົ່ງເພິ່ນຢູ່ນີ້ເນາະ ເຮົາກໍຊິໄດ້ສົ່ງເພິ່ນຢູ່ນີ້ ອາດຈະບໍ່ໄດ້ຂ້າມໄປ. ກໍຊິມີບາງທີມງານເນາະ ທີ່ເພິ່ນເອົາອັນເອກະສານມາຈ້ຳຂ້າມໄປ ແຕ່ວ່າທາງເຮົາກໍບໍ່ທັນໄດ້ກຽມຫຍັງມາ. ຢ່າຟ້າວປິດໄລຟ໌ເດີ ໂດຍບໍ່ຟ້າວ ເຮົາຊິຈັບໄວ້ເດີ. ສັນຍານນີ້ ສັນຍານກໍຢາກມີຊ້າແດ່ເນາະ. ມີຂອງຂວັນໃຫ້ຕິ? ມື້ໄປກໍດີເນາະ ມີ ອະດີເລີຍ ມີເນາະ ມີຂອງຂວັນອີ່ຫຍັງທີ່ເພິ່ນໃຫ້ຫຼາຍ ເພິ່ນຢູ່ໃນລົດເນາະ ຢູ່ໃນລົດຫັ້ນຫຼາຍ ມີທັງດອກໄມ້ ມີທັງຂອງທີ່ລະລຶກອີ່ຫຍັງ ທາງການຈັດຕັ້ງຂອງລັດ ແລ້ວກໍທາງສັງຄົມອີ່ຫຍັງ ມີຄົບເນາະ ມີຄົບ ກໍຢູ່ເທິງລົດຫັ້ນແຫຼະ ເພາະວ່າເພິ່ນຂີ່ມານີ້ກໍມີລົດບັສນີ້ຂອງເຮົາສາມຄັນ ແລ້ວກໍລົດອຸປະກອນໜຶ່ງຄັນນີ້ແມ່ນຂ້າມແນ່ໆ ແຕ່ແມ່ນລົດບັສສາມຄັນນີ້. ຄິດວ່າຊິຂ້າມ ເອົາໄປຄັນດຽວໝົດບໍ່? ຄັນດຽວໝົດບໍ່? ໄປຄັນດຽວໝົດ ເອົາຂຶ້ນຄັນດຽວ. ຊິມີລົດບັສສາມຄັນທີ່ສົ່ງກູ້ໄພນີ້ ແລ້ວກະຊິມີລົດສຸກເສີນຄັນໜຶ່ງທີ່ຈະຂ້າມໄປ ແລ້ວກະມີລົດອຸປະກອນ ລົດແກ່ອຸປະກອນເນາະ ກໍຈຳນວນໜຶ່ງຄັນ ເປັນລົດຫົກລໍ້. ອັນນີ້ກໍກຳລັງຖ້າເຮັດເອກະສານ ຂໍເບິ່ງຄີປອດໄດ້ບໍ່? ຊັ້ນເບິ່ງຄີປອດໄດ້ເສັດແລ້ວເນາະ. ໂອ້ ເດ້ໆ ຖ່າຍຮູບໃຫ້ເພິ່ນເດ້ ເດ້ ນີ້ເດີຄີປອດ ນີ້ເດີຄີປອດ ເນາະ ນີ້ເບິ່ງຄີປອດ ໂອເຄ. ພີ່ນາ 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 ຄັນໜຶ່ງ ອັດທ້າຍໄປເດີ ອັດທ້າຍໄປເດີ ອັດທ້າຍໄປຄັນໜຶ່ງ ໄປຄັນດຽວເດີ ເພິ່ນໃຫ້ຄັນດຽວ ອັດທ້າຍ ບໍ່ໃຫ້ອອກໜ້າ ອັດທ້າຍ ເຂົ້າໃຈບໍ່? ບໍ່ ໄດ້ຄັນດຽວ 1624 ໄດ້ຄັນດຽວ ອັດທ້າຍ ເຂົ້າໃຈບໍ່? ອັດທ້າຍ ບໍ່ໃຫ້ອອກໜ້າເດ້ ແມ່ນ ອັດທ້າຍເດີ ເຂົ້າໃຈເດີລູກເດີ. ຄືລົດເປັນເຮົາອະ ໄປລົດຈັກຈອດ ຈັກຈອດໄວ້ ກ່ອນເນາະ. ແມ່ ທີ່ຊິຖ່າຍບໍ່? ຝາກບອກພີ່ປອນໃຫ້ແດ່ ແລ້ວເພິ່ນເຫັນເນາະ ເພິ່ນຈະມາອ່ານ ເພິ່ນຈະມາອ່ານຄອມເມັນຂອງທຸກຄົນແຫຼະ. ເພິ່ນໜ້າຈະເຫັນ ແລ້ວເພິ່ນກະໜ້າມາອ່ານຄອມເມັນຂອງທຸກຄົນ ມີແຕ່ວ່າແຊໄປຫຼາຍໆເນາະ ແຊໄປໃຫ້ເພິ່ນເຫັນ ແຊໄປໃຫ້ເພິ່ນເຫັນ ໃຫ້ເພິ່ນມາອ່ານ ມາອ່ານຂໍ້ຄວາມ ມາອ່ານຂໍ້ຄວາມຂອບໃຈເນາະ ຂອງລາວເຮົານີ້ແຫຼະ. ບັນດາຄົນລາວກະມາເດີ ປອດເດີ ຄົນເກັ່ງຢູ່ພຸ້ນເນາະ ຄົນເກັ່ງ. ໂອ້ ລາວກໍຖ່າຍຮູບຢູ່ພຸ້ນເນາະ ລາວກໍຖ່າຍຮູບກັບ FC ລາວຢູ່ພຸ້ນເນາະ ຄົນເກັ່ງ ຄົນເກັ່ງລາວກໍຖ່າຍຮູບພຸ້ນກັບ FC ລາວຢູ່ພຸ້ນ. ອັນນີ້ຄຸນປອນກໍຢູ່ນີ້ ອັນນີ້ກໍຄຸນມານັດຢູ່ນີ້ ອັນນັ້ນຄຸນຕ້າຢູ່ຫັ້ນ ແລ້ວກໍອີກຫຼາຍໆຄົນ ແລ້ວກໍອີກຫຼາຍໆຄົນເນາະ ຄຸນຕ້າຢູ່ນີ້ ຄຸນມານັດຢູ່ນີ້ ຄຸນປອນຢູ່ນີ້ ຄຸນເກັ່ງ. ເຊັກລາຍຊື່ ເຊັກລາຍຊື່ ແລ້ວກໍແຊໄປຫຼາຍໆເນາະ ແຊໄປແລ້ວກໍແທັກຂຶ້ນກໍໄດ້ ໃຫ້ເພິ່ນເຫັນນຳເນາະ. ແຊໄປຫຼາຍໆ ແລ້ວກະແທັກເພິ່ນ ແທັກທີມໄທນີ້ແຫຼະ ແທັກທີມໄທ ແທັກຄົນດັງໆຫຼາຍໆ ໃຫ້ເພິ່ນເຫັນນຳວ່າປະຊາຊົນຄົນລາວເຮົາສະແດງຄວາມຂອບໃຈຢ່າງເຊິ່ງ ແມ່ເຮົາໄປຢືນຢູ່ພຸ້ນຖ່າຍມາ ໄປຢືນຢູ່ທາງຫຼັງນຳເພິ່ນ. ໄປເຂົ້າຂ້າງນີ້ກໍໄດ້ນີ້ນະ ນີ້ນະ ໄປຂ້າງນີ້ເອົາເລີຍ. ເຂົ້າໄປຖ່າຍຢູ່ພຸ້ນນະ ຢູ່ກາງພຸ້ນນະ ມາຖ່າຍຢູ່ຂ້າງນີ້ ໄວໆ ໄວ. ແມ່ອຶ້ງເອົາຖ່າຍໃຫ້ ແລ້ວກໍສົ່ງໃຫ້ກັນ ໃຫ້ມັນເປັນ ມີເບິດທຸກໜ່ວຍງານໄປຢູ່ນຳກັນ.ເດ້ ໃຜຢາກເຫັນ ໃຜຢາກເຫັນ ທີ່ເກັ່ງເດີ ເກັ່ງກາດ ເກັ່ງກາດຂອງອາຈານຕິງລີ້ ຢູ່ໃນນີ້ຄົບເບິດທຸກທ່ານເນາະ. ຫຼືວ່າການຖ່າຍຮູບກັບອາຈານຕັງ ແລ້ວກະໄດ້ຄົບເບິດແລ້ວເນາະ ແລ້ວກະໃຫ້ເອກະສານເພິ່ນໜ້າຈະຄົບ ເອກະສານເພິ່ນສຳເລັດແລ້ວ ເອກະສານເພິ່ນສຳເລັດແລ້ວກະຊິຂຶ້ນລົດເນາະ ກັບເຮົາຊິສົ່ງເພິ່ນ ເພິ່ນຢູ່ນີ້. ຊິສົ່ງເພິ່ນຢູ່ນີ້ເນາະ ເພາະວ່າຄັນໃຫ້ຂ້າມໄປມັນກໍຊິບໍ່ ລືມ ບໍ່ໄດ້ຕັ້ງອັນນັ້ນເນາະ ບໍ່ໄດ້ ຊິຂ້າມໄປມັນກໍຊິບໍ່ມີສັນຍານ ສົ່ງໃຫ້ເບິ່ງຄືເກົ່າ. ດຽວຖ້າຕິດຕາມເພຈນັ້ນ ແລ້ວກໍຮູບຈາກອັນທີມງານຂອງພວກເຮົາຕື່ມເນາະ ຄືຊິມີເພຈຂອງ 624 ອີ່ຫຍັງຕ່າງໆ ກໍຈະເອົາລົງ. ດຽວນີ້ເພິ່ນກະ ທາງລັດເພິ່ນກະມາສະແດງຄວາມຂອບໃຈ. ປະທານ ມີຜູ້ວ່າມາຫາ ອອກມາແລ້ວ. ມ່ວນແລ້ວເນາະ ຄິດວ່າເພິ່ນປະສານ. ຮັບຊົມຈາກໄທເດີ ຂອບໃຈຫຼາຍໆ. ຖືວ່າພິທີທາງການໃນການສະແດງຄວາມຂອບໃຈເຊິ່ງກັນແລະກັນ. ສະບາຍດີ. ຊົມເຊີຍເພິ່ນ. ກາເຟດາວເຮືອງ. ກູ້ໄພນັ່ງເດີ ກູ້ໄພນັ່ງ ກູ້ໄພໄທມາເລີຍ ກູ້ໄພໄທ ກູ້ໄພໄທມາເລີຍ ກູ້ໄພໄທ ຂາວ ຂາວ ກູ້ໄພໄທມາເລີຍ ກູ້ໄພ ກູ້ໄພລາວເດ້ ມາ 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 ມາ. ມາ ເຂົ້າມາ ເຂົ້າມາລູກ ເຂົ້າມາ ເຂົ້າມາ ໃຜຮູ້ສຶກວ່າຫຼໍ່ນັ່ງໄດ້ເດີ. ລຽນໆໄປແກ່ນັ້ນກໍໄດ້ເດີ ລຽນໆໄປແກ່ນັ້ນກໍໄດ້. ດຽວແມ່ສົ່ງໃຫ້ ແມ່ມີກ້ອງນະ ແມ່ຖືມີກ້ອງນະ ເອົາໄປ ໂອເຄ. ໂອ້ຍ ຕົກໃຈ ໄປສົ່ງບໍ່ດຽວກັນເລີຍ. ທີ່ສະແກນໂທເຂົ້າໄປນຳເຮົາອະ ເດ້ ແຕ່ວ່າມັນກໍຊິຈຳເປັນ ຕິດ ຕິດ ຕິດ. ຕິດ ຕິດ. ໂອເຄ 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 ໄປ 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 ເພາະວ່າເພິ່ນຊິ ວ່າສຳເລັດພິທີ ໃສ່ເສື້ອ ເມື່ອກີ້ນີ້ຖ່າຍຮູບເນາະ ເມື່ອກີ້ຖ່າຍຮູບ ຂໍອະໄພ ທີ່ຖ່າຍຮູບລວມເນາະ ການນຳການຈັດຕັ້ງພາກລັດ ແລ້ວກະພາກກູ້ໄພຕ່າງໆ ເພື່ອຈະບັດສຸດທ້າຍເນາະ ເພື່ອຈະຂຶ້ນລົດກັບບ້ານດ້ວຍຄວາມປອດໄພເນາະ ຂຶ້ນລົດກັບ ລົດສາມຄັນ ສີ່ຄັນ ຫ້າຫົກຄັນນີ້ແຫຼະເນາະ ໄປ. ໄປ ໄປ ໄປນຳກັນໄປ ຂຶ້ນລົດບັສໄປ ລົດກູ້ໄພຈອດໄວ້ ໄປຂຶ້ນລົດບັສໄປ ໄປຂຶ້ນລົດບັສນຳກັນໄປ. ໄປ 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 ເອົ້າ ວ່າຊິບໍ່ໄປລະ. ໂອ້ຍ ກໍໄປແລ້ວເນາະ. ຈອດເອີຍ ຖ້າອ້າຍເດີ ດຽວຊິໄປກັບເພິ່ນເດີ. ໄປ ທາງໃດວ່າງ ວ່າງບໍ່? พี่เงินจะไปอยู่ไทยกับพวกหนูเหรอ? ໄປແລ້ວເນາະ ໄປແລ້ວເນາະ ໄປ ໄປ. ເອົາເກັ່ງເນາະ ເອົາເກັ່ງ ເອົາເດີ ເກັ່ງກາຈານຊິນດີ້ຂຶ້ນຄັນນີ້ນະ. ເອົາ ໂອ້ຍ ກຳລັງຈະໄປຕາມ ນັ່ງຢູ່ເທິງລົດເນາະ ເຂົາຈະລາກ ໄມ່ ແກຢູ່ນີ້ รออาจารย์ซินดี้ด้วยนะคะ ອາຈານຖ່າຍຮູບຢູ່. ນີ້ພີ່ປອນ ພີ່ປອນ ຄັບຜົມ ສະຫວັດດີຄັບ. ສະຫວັດດີຄັບ. ນີ້ເດີພີ່ປອນ ຜູ້ໃດຢາກເຫັນພີ່ປອນ ວ່າຖ່າຍພີ່ປອນໃຫ້ເບິ່ງແດ່. ໂທລະສັບອາຈານຄັບ. ດຽວລົບກວນເດີ ພໍດີລົງຝັ່ງໄປ ລົງເຖິງໜ້າດ່ານແລ້ວ ດອກໄມ້ຢາກໃຫ້ຖືລົງທຸກຄົນນະຄັບ ໄມ່ຢາກໃຫ້ຖິ້ມສະເປະສະປະ. ນີ້ມັນຊິເປັນຄືຈັ່ງອັນ ໄອ້ອາເມລິກາກັບຈີນ. ດຽວໄປຊະລໍຢູ່ຝັ່ງໄທ ດຽວຝັ່ງໄທຈະລໍຮັບ. ມີຜູ້ວ່າໄໝ? ໄມ່ຮູ້ວ່າ ໝາຍເຖິງລົດທົວເຫຼືອ? ຄະນະເຮົາເນີ້ຍ. ອໍ ນຶກວ່າທົວລົງ. ໄມ່ ຈັກກິດຍັງໄມ່ແຊ. ໄອ້ພວກນີ້ມາແມ່ງ ຄົນລາວຈະຂ້າມໄປນຳຄະນະ ໄມ່ໄດ້ຂ້າມເລີຍ. ອະໄລມີເຫຼືອ? ອັນນີ້ໄລອະໄລອະ? ໄລໃໝ່ເຫຼືອ? ໄລອະໄລອະ? ເພຈອະໄລຄັບ? ເພຈກູ້ໄພ. ບົນລົດມີໄລນະຄັບ ເຊຟຄຳພູດນະຄັບ. ກະເຊົ້ານີ້ບົ່ງບອກເຖິງອາຍຸມາກເລີຍຄ່ະ ວ່າອາຈານອາຍຸເທົ່າໃດ ເຂົາສົ່ງມາໃຫ້. ອໍ ມັນກາແຟທັງໝົດເລີຍນະ. ອໍ ເອົາໃຫ້ຈັກກິດເຫຼືອ? ຈັກກິດບໍ່? ເອົາສຸດທ້າຍບໍ່? ຈັກກິດຮັບກະເຊົ້າໃຊ່ໄໝ? ແມ່ນ. ສັ່ງທະນາຄານໄດ້ເລີຍ. ດາວເຮືອງ. ໂອ້ ເກັ່ງການ. ດາວເຮືອງ. ອໍ ດາວເຮືອງຄັບ ດາວເຮືອງຄືຫຍັງ? ໂອ້ ກາແຟດາວເຮືອງ ບໍລິສັດຂາຍດາວເຮືອງ. ຮະ ໂອ້ ເທ່ວ່ະ ໃສ່ເສື້ອໂຕນີ້ເທ່ 300% ວ່ະ. ມັນສຸດຍອດເລີຍນະ. ເອົາ ດຽວຖາມກ່ອນ ຄືຮູ້ຈັກກັນ? ຮະ? ໂອ້ຍ ໂອເຄເນາະ ດຽວເຮົາຊິໄປປິດຄລິບໃຫ້ເບິ່ງ ເພາະວ່າມີວຽກລົມກັນເນາະ ດຽວເຮົາຊິກັບມາໄລຟ໌ໃຫ້ເບິ່ງອີກເທື່ອໜຶ່ງ. ສະບາຍດີ.